ቀድረ ሰላመትነ ትብጽሐኩም ሓይሳን ወሓይሳት መተቅብለት ተለፍዝዮን ኤርትርያ፣ ዮም 12 ፈብራይር 2026 ቱ፣ ሰዓት 8 ጋብለነ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ፣ ከማይዱ በረስ አክባር እግል አስተብዴ። እግል ዝክረት ዐመልየት ፈንቅል ለትዳለ ዕፈ ስወር ፈተሐ። ዲብ ሙዴርየት ገሉጅ እግል መዋጥኒን ዐመልየት ዕንታት ገብአ። ከሃለት ለትጠወራ ሕማም ቲቢ እግል ልትአመር እብ ሕበር እግል ልትከደም ሰብ ምህነት ተሐሰበው። ምን አክባር ካርጅ፣ ዴሽ አሜሪካ ዲብ ግብለት ምፍጋር ጸሓይ ሱርያ ለሀለ ስትራቴጅያይ መዐስከር ምኑ ከም አንሰሐበት አመረ። ቻይና ወሃንጋሪ ዕላቀተን ወመዓወነተን እግል አውሰዓ ገለድ በይአያ። ሜርሐት ቱርክያ ወዩናን ዕላቀት ድወሎም እግል ለአጠውሮ እግል ልሽቀው ከምሰል ፋህሞ ተሐበረ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እግል ዝክረት 36 ሰነት ዐመልየት ፈንቅል፣ ፈራሰት ፈንቅል ውርስ አግማም እበ ትብል ስቅራት ለትዳለ ዕፈ ስወር፣ ዮም 12 ፈብራይር እብ ሓክመት አቅሊም ቅብለት በሐር ቀያሕ ሰይደ አስመረት አብርሃ ትፈተሐ። ዲብላ ወዚር ርዝቅ በሐር አሰይድ ተወልደ ቀላቲ ለብእቶም ሰብ መዝ ለሻረከው ዲበ ዓዳት ዕፈ ስወር ውዛረት ድፋዕ ወቅወት በሐር ኤርትርያ፣ ፈርያት ውዛራት ርዝቅ በሐር፣ መአሰሳት ወአፍርዓት ውዛራት፣ ከምሰልሁመ ዕፈ ደረሰ ረውደት ወቀወሺ ደረሰ ለከምክም በርናምጅ ቀደማ። ከም ክፈል ለዒድ ዮም 13 ፈብራይር ገጽ ፈጅር አትሌታት ኤርትርያ፣ ኡጋንዳ፣ ታንዛንያ፣ ኬንያ ወግብለት ሱዳን ለሻረከው ዲቡ ብድራ ዲብ ሰር ማራቶን ምፍጋር ጸሓይ አፍሪቅያ እግል ልግበእ ቱ። እብ ብድራታት ርያደት ለአንበተ በርናምጅ ዝክረት ፈንቅል እስክ ዮም 15 ፈብራይር ለትፈናተ ጽበጥ እግል ልትቀደም ቱ። ዲብ ሙዴርየት ገሉጅ ዛህረት ዐወር እግል ትደሀር ደረጀት እግል ትትከሬ ገብእ ለህለ ጅሁድ ምን ዮም 19 ጃንዋሪ አስክ 4 ፈብራይር እግል 136 መዋጥኒን ዐመልየት ዕንታት ገብአ። ለእግል 15 ዮም እብ ገበይ ፊራሮ ለገብአው ዝያድ 85 አልፍ ስካን ለአመመ በርናምጅ መሻክል ርሙሽ ዕን ለቦም መዋጥኒን እንደ ተአመረው እብ ዐመልየት እግል አስንዮት ለአመመ ከምሰልቱ ለሐበረ መስኡል ከደማት ዓፍየት ለሙዴርየት ነርስ ጊላይ ሙሳዝጊ መሻክል ቅርሐት ለጸንሐ እግሎም ዲብ መደት ቅሩብ ዐመልየት ከምሰል ገብአት እግሎም ሸርሐ። ለዲብ ገሉጅ ኡም ሐጀር ወሶበናይት ለገብአ በርናምጅ 45 ሰብ መቅደረት ወሴድየት ከምሰል ሻረኮ ህዬ ተአመረ። ዲብ ደንጎበ አስባብ ሕማም ዕን እግል ዳፍዖት ሙጅተማዕ እብ ፈዛዐት እግል ልሻርክ ሐቆ ለትፋቀደው፣ እብ ሕክምነ ለትቀረረ ናዞር እግል ልትለበስ ክል ሰነት ሐተ መረት ህዬ ሕክምነ ዕንታት ውድየት ህዬ እግል ልትለመድ ፋነው። መርከዝ ዓፍየት ገሉጅ ዲብ እስብዳልየት ሙጅተማዕ ሐቆ ለተዐዳ መቅደረት ምህነት አዳም ወአላት ጥዉር እንደ ተመ እግሉ ከደማት ታምም ለሀይብ ከምሰል ህለ ልትሐበር። ከሃለት ለትጠወረ ሕማም ቲቢ እግል ልትአመር ወደሐን መራቀበት እግል ትግበእ እብ ሕበር እግል ልትከደም ክምሰል ወጅብ ምን ፈረዕ ዓፍየት አቅሊም ዐንሰበ ነርስ ያሲን ዐሊ በኺት ሸርሐ። እብ ደረጀት እዲነ ከሃላት ሕማም ቲቢ ለትጠወረ እት ክል ሖል ዝያድ 400 ክምሰልቶም እንዴ ሐበረ ህዬ፣ ዲብ ዳወዮት ለበጽሖ 44 ምእታይት ሌጠ ክምቶም እንዴ ሐበረ፣ ነርስ ያሲን ለተርፈት ቀበት ሙጅተማዕ እንዴ አታ እንዴ ኢልትአመር ሰበት ጸንሕ ሕማም ቲቢ እግል ልስረት እት ለገብእ ጅሁድ ለልዐንቅፍ ከምሰል ህለ ወደሐ። ኢራትዕ መትነፈዐት ደዋ እግደ ሰበብ ጠወሮት ከሃለት ሕማም ቲቢ ክምቱ እንዴ ሐበረ ህዬ፣ ሐማይም ቲቢ ለትቀረረ እግሎም ደዋ እብ ዋጅብ እግል ልንስኦ ወደጉስ እግል ኢልሳድፍ ትሉሊት መታብዐት እግል ሊደው መክረ። እት አቅሊም ዐንሰበ ሕማም ቲቢ እብ ቀሊል እግል ልትሌለ ለቀድር አላት ጥዉር ዲብ ሐምስ ሙዴርያት ሰበት ዳላ፣ ሐማይም ቲቢ እብ ዓመት ከሃላት ለጠወረ ሕማም ቲቢ ህዬ እብ ፍንቱይ እግል አሌልዮት ወቁል ዶር ከምሰል ቡ እንዴ ሐበረ፣ ከሃለት ሕማም ቲቢ ለጠወረው ሐማይም እት አቅሊም ለልትሐከሞ ዲቡ መጃላት ጣፍሕ ሰበት ህለ ሰዳይት ዐባይ ከምሰልተ ወደሐ። እት ደንጎበ ነርስ ያሲን ሕማም ቲቢ እግል ልትዓለጅ እት ረአስለ እብ ሐካይም ለትገብእ መራዐየት ሐማይም ቲቢ ለረፍዖ ሙጅተማዕ ወሰብ ምህነት ህዬ እብ ዓመተን ዶር እግል ልወቅሎ፣ ዶሮም እግል ልወቅሎ አግቡይ ሳርዮት ከሃላት ለትጠወረ ሕማም ቲቢ ህዬ መሻክል ክቡድ ሰበት ለመጽእ ሐማይም ቲቢ እትለ ደረጀት እለ እንዴ በጽሖ መሓፈዘት እግል ሊደው ፋነው። መሕበር መሰዳዳይ አንፋር አወለይት ደውረት ክድመት ወጠን ዮም 12 ፈብራሪ ዲብ አስመራ ተወደዩ እጅትማዕ፣ እሰነት 2025 ለወደዩ ወራታት ጌመማ። መስኡል ለመሕበር አሰይድ ጀማል ሳልሕ፣ ዲብ ወርሕ ጃንዋሪ 2022 መትአሳሱ ለአስበተ መሕበሮም፣ እብ መጆብ ተቃሪር ሐቆ ለቀደመ መጥመጦርላ እብ ኮምኮም ለገብእ ሰዳይት ዲብ ፊራሮ ሸትል፣ ነዳፈት፣ ተበረዓት ደም፣ ወራታት ፈን ወድሩስ ከረም ዶር ምህም ወደ ከምሰል ጸንሐ ሸርሐ። አንፋር ዲብ ሒን ከረም ዲብ መዲነት አስመረ ምን አወላይ አስክ ራብዓይ ፈስል ለልአደርሶ አጀኒት እግል ሊደዉ እምቡታም ለሀለው ሰዳይት አካድምየት ተቅይር ሰኒ ለመጽእ ከምሰል ህለ ህይ አፍሀማ። አንፋር ዲብለ ትቀደመ ተቅሪር ፈዓልየት በርናምጅ ወማልየት ሐቆለ ሀድገው መሕበር ዲብለ ነዝሙ በርናምጅ መትወራራስ ወመሰዳዳይ ከምሰልሁማ ዲብ ተርብየት ወወጠንየት ዶሮም ከምሰል ወቅሎ አክደው። ዲብ ደንጎባ መሻረከት አንፋር ዲብ ኩሉ ወራታት መሕበር እግል ተዕቤ ከምሰልሁማ በርናምጅ ሰዳይት ምህሮ ከረም ላለጀረ መሕገዝ አጅህዘት አላት ምህሮ እግል ልታመም ለልብል አራእ ወብዕድ ፊናታት ቀደመው። መሕበር መሰዳዳይ አንፋር አወለየት ደውረት ክድመት ወጠን አስክ እለ ሐድ ዎሮት አልፍ ነፈር ቡ። ዝክረት ዐመልየት ፈንቅል ዲብ ኢጣልያ፣ ሆላንዳ ወግብለት ሱዳን እብ ነያረት ተዐየደት። ተፋሲል እለ ከበር ምን መንሱር ዑስማን እግል ልትቀደም ቱ። ኤሪትሪን ስካን ሮማ፣ ሚላኖ፣ ቦሎንያ፣ ባሪ፣ ካታንያ፣ ፒዛ፣ አብሩሶ፣ ፓርማ፣ ቬሮና፣ ናፖሊ ወፓለርሞ፣ ኢጣልያ፣ ሮተርዳም ወዝዎለ፣ ሆላንዳ፣ ክምሰልሁመ ጁባ፣ ግብለት ሶዳን፣ ፈራሰት ፈንቅል ውርስ አግማም እብለ ትብል ስቅራት፣ 36ይት ዝክረት ዐመልየት ፈንቅል እብ ነያረት ዐየደው። ዲብ ሚላኖ እት ለገብአት ዓደት ዓም ቁንስል አሰይድ እምሃጽዮን ተክለሰንበት፣ ቀደም 36 ሰነት ለገብአት ዐመልየት ፈንቅል፣ ዐውተ ሰውረት ኤረትርያ እግል ልትአከድ፣ ሕርየት ኤረትርያ ለኢተርፍ ክምቱ ዓለም ለአትአመና፣ እግል ሸዐብ ኤረትርያ መትነቃል እስትዕማር ለበሸረት ዐመልየት ክምተ እንደ አሸረ፣ ለእንደ ሓኬካ ለኢልትከለስ ታሪክ ዲማ እት ልዘከር እግል ልንበር፣ ክል ኤረትሪ ዋጅብ ወጠኑ እግል ለአትምም እማነት ክምቡ ሸርሐ። ዲብ ፓዶቫ ፈረንሳ፣ ፖርዶኖነ ወቶሪኖ ለነብሮ መዋጥኒን ህዬ፣ ለመጽእ 15 ፌብርዋሪ ክም ልዘኮረ እሙር ሀላ። እሊ እበ ሸብህ ኤረትርዪን ስካን ሮተርዳም ወዝዎለ ሆላንድ ዲብለ ወደው በርናምጅ ዝክረት መስኡል ቅደይ ሸዐብ ወጃልያት አሰይድ ኢሳቅ መናሴ እት ለአስመዐየ ከሊመት፣ ዐመልየት ፈንቅል እብ ቃሊ እስትሽሃድ ሐዲስ ምዕራፍ ንዳል ለፈትሐት ወባብ ሕርየት ለከስተት ሰበት ተ፣ እት ክል ሖል እግል ሕሽመት ለአምዕል ለገብእ ዕፌ ክም ትትዘከር አብርሀ፣ እትለ መስኡልየት ለተአረፍዕ ዝክረት ክል ኤረትሪ ዋጅቡ እግል ለአትምም ገለዱ እግል ልጀድድ ተሐሰበ። ኤረትርዪን ስካን ጁባ፣ ግብለት ሱዳን፣ 36ይት ሰነት ዝክረት ዐመልየት ፈንቅል እብ ነያረት ዲባ ዐየደው ዲቡ፣ መስኡል ቅደይ ሸዐብ ወጃልያት አሰይድ ረመዳን አሕመድዲን እት ለሓለፈየ ልእከት ሸባብ ታእሪክ ምጸት ሕርየት እብ ዋጅብ እንደ ፈህመው፣ እትለ ሓድረት መርሐለት ብናእ ወዐማር ዶር ውቁል እግል ሊደው ክም ወጅብ አፍሀማ። ለበራምጅ ዝክረት እብ ዕፈ ዓዳት ወፈን ጋምል ዐላ። እብ ጀህት ብዕደት፣ መሕበር ጃልያት ኤረትርዪን ዲብ ሸፊልድ ብሪጣንያ፣ ሓድረት ሓለት ወጠን ናይ መንጠቀት ወድንያ ለረከዘ ሰሚናር እት ዮም 15 ፌብርዋሪ ነዘመ። መስኡል ቅደይ ሸዐብ ወጃልያት ብሪጣንያ ወአየርላንድ አሰይድ ተወልደ ዮሃንስ እት ለቀደመዩ ሸርሕ፣ ሕኩመት አውለውየት እንደ ሀበቱ ትወድዩ ለህሌት በራምጅ ዐማር ወመትቀዳሙ እንደ አብርሃ፣ መዋጥኒን መትከምካሞም ወመትነዛሞም እንደ አተረደው ዶሮም እግል ልወቅሎ ክምሰልሁመ፣ ዓዳቶም ወሰዋልፎም እግል ልሕፈዞም መትነዛሞም እግል ለአተርዶ ተሐሰበ። ዲብለ መናሰበት መሻረከት ፈዓልየት ብንየት መድረሰት ቦርዲን ጤዖ እግል ልትሻፈግ ምኖም ለልጠለብ እግል ሊደው ክምቶም አከደው። እምበል እሊ፣ ጃልየት ኤረትርዪን ስካን ጀደ ወድዋራ ስዑድያ እት ሰነት 2025 ለወዴቱ ወራታት ለጌመማ እጅትማዕ እት ዮም 5 ፌብርዋሪ ወዴት። መስኡል ጃልየት አሰይድ ዐብደልቃድር ማልክ፣ ሀደፍ ጃልየት ወአስክ እላ ለትሸቀ በራምጅ ወጠን ክምሰልሁመ፣ መዋጥኒን ምስል ሸዕቦም ወወጠኖም መትጻባጥ እግል ለህለ እግሎም ለወዴቱ ወራታት እብ ኩሉ ጀዋንብ እብ ለከስስ ሸርሕ ሀባ። መስኡሊን መትምማይት ልጅነት ጃልየት እብ ጀህቶም፣ ዲብ ፈዓልየት በራምጅ ወስታቲብ ሽቅል ሰነት 2026 እብ ለከስስ ሐብሬ እብ ተፍሲር ሐቆ ለሀበው፣ ምን ሸዐብ ለትቀደመ እግሎም አስእለት በሊስ ሀበው። ዲብለ እጅትማዕ ዲብ መህረጃን ጀዳ ሰነት 2025 ዶሮም ለወደው ወርቀት ሐምደ ዲብ ትትሀየብ አሰይድ ሓምድ ዓጣ ያሲን ህዬ፣ ምን ሰነት 1995 እብለ ወደዩ ለልትሐመድ ዶር ሀድየት ፍንቲት ተሀየበ። እሊ እበ ሸብህ ጃልየት ኤረትርዪን ስካን ቀጠር እት ዮም 6 ፌብርዋሪ ናይ ሰነት 2025 ወራታት ሽቅለ ለትጌምም ዲቡ እጅትማዕ ሰርገለት። መስኡል ጃልየት አሰይድ ነአምን አርአያ፣ ተቃሪር ለትሸቀ በራምጅ ምስል ለዐለ መጋብሃት ወጀዋእዝ ሐቆ ለቀደመ፣ ውሕደት ወጠን እግል ትተረድ መሻረከት አንፋር ጃልየት ዲብ በራምጅ ዐማር ወጠን ለረከዘ ሸርሕ ሀበ። መሻረከት ዲብ ደንጎባ ዲብ በራምጅ ሰፋረት ኤረትርያ እብ ኩሉ ጀዋንቡ ዶሮም እግል ሊደው ለቦም መዳሊት ሐቆ ለአከደው፣ ዲብ ሐዲስ ስታቲብ ሽቅል ሀድገው። ሐምዲ መንሱር ዑስማን ወእስክ እለ ለታብዖ ጸናሕኩም አክባር ቅበት ዐድ ሐቆለ መትዓደይቲ እብ አክባር ካርጅ እግል አቅብለኩም። መርሐበ ብኩም እብ ድግማን ዲብ አክባር ካርጅ እግል ንትዓዴ። ዴሽ አሜሪካ ዲብ ግብለት ምፍጋር ጸሓይ ሱርያ ለሀለ ስትራቲጅያይ መዓስከር ከምሰል አንሰሐበ ወሳይል እዕላም ሐበረያ። ለዴሽ እተ ሐልፈ 15 አምዕል እብ አላት ዐስከሪሁ ወጽዋሩ ምንለ 10 ሰነት ዕስኩር ዲቡ ለጸንሐ መርከዝ ልግዕዝ ከምሰል አስመነት ለመደት እለ ህዬ ዲብ ኡርዱን ዲብለ ለሀለ መዓስከር ከምሰል ተዐደት ሐበራ። እምበል እሊ፣ ዴሽ ሕኩመት ሱርያ ዴሽ አሜሪካ እንደ በደለ ዲብለ መዓስከር ከምሰል አታ ወዲቡ ለጸንሐዮ አላት እብ ተማሙ ሐን መራቀበቱ ዋድሁ ከምሰል ህለ ተሐበራ። አሜሪካ ለበዝሐ ምንላ ዲብ ሱርያ ዋድዮቱ ለህሌት መዓስከር እግል ትድብኡ ወዐደድ ዐሳክር እግል ተአንቅስ ከምሰልቱ ዲብ ተሐብር ጻንሐት ህሌት። ምናተ እብ አርዛቅ ብትሮል፣ ጠቢዐታይ ጋዝ ርዙቅ ላቱ ለልትሐበር ቅብለት ምፍጋር ጸሓይ ሱርያ ለበ መዓስከር ወራታት እግል ተአተላሌ ከምሰልቱ ተሐብር ህሌት። አግድ ሀደፍ ፊራሮ ዐስከርየት አሜሪካ ዲብ ሱርያ አርዛቅ እግል ልዝመት ከምሰልቱ ምን ምስለ ሓለት ለቀርቦ ለሐብሮ። አሜሪካ ዲብ ሱርያ 1400 ዐስከሪ ትፍርርት ከምሰል ህሌት ተቃሪር ለሐብሮ። ቻይና ወሃንጋሪ ዕላቀተን ወመዓወነተን ዲብ ኩሉ ጀዋንብ እግል አውሰዓ ገለድ በይአያ። እሊ ለተሐበረ ዲብ ሃንጋሪ ጀውለት ለወዘ ወዚር ካርጅየት ቻይና ዋንግ ዩ ዮም 11 ፈብራይር ዲብ መዲነት በዳፖስት ምስል ርኢስ ውዘራእ ቪክቶር ኦርባን ወወዚር ካርጅየት ፔተር ሳንቾርቶ እተ ወደዩ እጅትማዕ ቱ። ክልኢቶም ለጀሃት ዲብ መጃላት ዐቅል ስናዒ፣ ዲጂታል፣ እቅትሳድ፣ ጣቀት ወገማል ሕበር እግል ልግባእ መዓወነት እግል ልተረድ አተፈቀው። እምበል እሊ፣ ወራት ብንየት ሃንጋሪ ወሶርቢያ ለለአትራክብ ክጡጥ መዋሰላት ባቡር ዲብ ናይ ደንጎበ ደረጀቱ ባጽሕ ከምሰል ህለ ወዲብ መደት ቅሩብ ከደማት እግል ለሀብ ከምሰል ለአነብት ከምሰልቱ ሕቡራም ህለው። እምበል እሊ፣ ምን ወእስክ መዳይን ቻይና ወሃንጋሪ ለገብእ ናይ ሳምን ሰፈርያት ምን 42 ዲብ 77 እግል ልወስክ ዲብ መፋህመት በጽሐው። ወዚር ዋንግ ዩ ዲብለ ቀደመዩ ሸርሕ፣ ደውለቱ ምስል ሃንጋሪ ዲብ ደማነት ሕድ ወሕሽመት ለተአሰሰት ዕላቀት እግል ትጠውር ዱሊት ከምሰል ህሌት ሸርሕ። ርኢስ ውዘራእ ኦርባን እብ ጀህቱ፣ ደውለቱ ዲብ ዐግል ሐቴ ቻይና ለበ መሰባል እብ ድግማን እንደ ወድሐ፣ ፍንጌ እትሓድ ኦሮባ ወቻይና ለገብእ ህድግ መዓወነት እግል ልተረድ ቤንያይ ዶር እግል ለአግደ ከምሰልቱ አከደ። ቻይና ሰነት 2025 ሳልሳይ ትሉሊት ሰነት ለዐበ ዔማት ክስአት ማል ካርጅ ሃንጋሪ ከምሰል ወዴ ተቃሪር ለሐብሮ። ናይ ደንጎበ ኸበር። ሜርሐት ቱርክያ ወዩናን ዮም 11 ፈብራይር ዲብ አንቀረ ቱርክያ ዲብለ ወደው ህድግ ዕላቀት ድወሎም እግል ለአትሓይሶ ወልጠወሮ እግል ልሽቀው ከምሰል ፋሀመው ተሐበረ። ርኢስ ቱርክያ ረጀብ ጠይብ ኦርዶጋን ወርኢስ ውዘራእ ዩናን ክሪኮስ ማትቾኪሳ ዕላቀት ድወሎም እንደ አስነው መትነፍዐት እግል አድምኖ ወአምን መንጠቀት እግል አክዶ እግል ልክደሞ ዲብ መፋህመት ከምሰል በጽሐ ወሳይል እዕላም ሐበረያ። እምበል እሊ፣ ፍንጌ ድወሎም ለሀላ ፈርግ ዲብላ ኢከስስ ክጡጥ መዋሰላት ፍቱሕ እንደ ገብአ እግል ልጽናሕ፣ ከምሰልሁመ ዐደድ መባደለት ተጃረት ዲብ 10 ቢልዮን ዶላር እግል ልዕቤ ከምሰል ፋሀመው ተአመረ። እሊ ክነ ዲብ እንቱ፣ ዲብለ መናሰበት ዲብ መጃላት ክስአት ማል፣ ዓዳት፣ ዕሉም፣ ትጃረት፣ መዋሰላት በሐር፣ ቴክኖሎጂ ወእዳረት ወብቆት ጠቢዐት ናይ ሕበር መፋህመት በጽሐው። ዕላቀት ክልኢቶም ለሜርሐት ቀድየት ዩናን፣ ተዕዲን ጠቢዐታይ ጋዝ፣ ምግባይ መናፍዐታ፣ ጂኦሲያሰት፣ ምልክየት በሐር ፍንጌ ቱርክያ ወዩናን ለትከለቀ መትሐዋራር እንደ ትነወካ፣ ዲብ እትፋቅ እግል ልብጽሖ ባብ ላከስት ከምሰልቱ ምስል ለባካት ለቀርቦ መሐልሊን ለሐብሮ። አክባር እንዴ አተምም፣ አርእስ አክባር እንዴ ደገምኮ እግል እሳረሕ ምንኩም። እግል ዝክረት ዐመልየት ፈንቅል ለትዳለ ዕፌ ስወር ፈተሐ። ዲብ ሙዴርየት ገሉጅ እግል መዋጥኒን ዐመልየት ዕንታት ገብአ። ከሃለት ለትጠወረ ሕማም ቲቢ እግል ልትአመር እብ ሕበር እግል ልትከደም ሰብ ምህነት ተሐሰበው። ምን አክባር ካርጅ፣ ጄሽ አሜሪካ ዲብ ግብለት ምፍጋር ጸሓይ ሱርያ ለሀለ ስትራቴጂያይ መዐስከር ምኑ ከም አንሰሐበት ሐበረ። ቻይና ወሃንጋሪ ዕላቀተን ወመዓወነተን እግል ለአውስዓ ገለድ በይአያ። ሜርሐት ቱርክያ ወዩናን ዕላቀት ድወሎም እግል ልጠውሮ እግል ልሽቀው ከምሰል ፋሀሙ ተሐበረ። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ህለ። ምስል ለተሌ በርናምጅነ ምሴት ኬር ወበርከት ዲብ እብል ክልኤ ሰዓት ምንኩም።